ବାନ୍ଧି ଦେଲା ସେ ପୁରା। ଏନେ ଖାଦି ପିଦି କିଛି ନାଇଁ, ଗାଈ ଗୋରୁକେ ପେଟ ମାନେ ହାଣ୍ଡେ ଲାଖା ଖାଲ କରଲେ, ଗାଈ ଗୋରୁକେ ଘାସ ମୁଚା ମୁଟେକ ଦେବାଟା ନାଇଁ। କେନେ ଗଲା ଇ ଗିଆ, ଗଲା, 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 ଏବାଟେ ଗଲା, କୋନେ ଗଲା କି? ଗାଈ ଗୋରୁ ଭୋକେ ମରିଗଲାନି ଦେଖିନି, ଓହୋ। ଆସ ତାକେ ବନାଇବି ଆଜି, ବୁଡ଼େଇବି ଆଜି, ଆସ କିନା। ମୋବାଇଲ ଧରସି ଆରି ଫ୍ରି ଫାୟାର କି ତାର କାଇ ଖେଲବା ଗଲା ଚଲେ ବାବୁ। ଗାଈ ଗୋରୁ କେନେ ଦେଖିଲେ ନେପ ବକଲ ଭୋକ ହେଇଗଲା ଚେ। ଦେଖ ବାବୁ, ଦେଖ, ଆନ ନା, ଦେଖ ଗାଈ ଗୋରୁ, ଦେଖ ତ ଆ। ଆ ତୁଇ ମିଶେ ଭୋକେ କେତେ କେଲ କାମ କରୁ। ଦେଖ କେନେ ଗଲା ଯେ ଭୋକୁଆ। ଆସ କିନା ତାକେ ବନାଇବୁ। ତୋକେ ମିଶେ ଭୁକ ଲାଗଲାନି, ନି? ତୋକେ ମିଶେ ଭୁକ ଲାଗଲାନି ବି ଅପରା ବୋଲେ। କୁଡ଼କି କୁଡ଼କା ବେଟ ଯୁ ଆ, ଖାଇବୁ ଆ। ଯୁ, କୁଡ଼କି ବୁଡ଼କା ଧରା। କେନେ ଗଲା ଆଇଲେ ତ ତାକେ ଭିଡ଼େଇବି, କୋନ୍ତି ଗଲା ଚଲେ। ଦିନ ଯାକ କାଇ ମୋବାଇଲ ଗୋଟେ ଧରିରେସି। କାଇଟା ଖାତେ କୁଚୁର, କୁଚୁର, କୁଚୁର କରି ଲାଗିରି। ଆସ ତାକେ ମୋବାଇଲ ତାନେ କେ ଚୋକ। ଆସ। କାଇଟା କରି ଆଗେ ଯାଇସି କି? କାଇ ଟୋକି ମନ ସନେ ବାୟା ହେଇଥିଲା ଚଲେ ବାବୁ, ତାକେ ଏକା ଜୁଆର। କୋନ କୋନ ଟୋକି ମନ ବାୟା କରଲାଇ ନେଲେ। ଯୁ ଏଇ ବାବୁଟା ମିଶେ ଭୋକେ ହେଇଗଲା ବେ। ଯୁ ପେଚ ପୁଚା ଖାଇବୁ ଆ। ଥାକି ଗଲୁ ବେ, ମକାର କାମ, ଡଙ୍ଗରର କାମ କରବୁ କି ଗାଈ ଗୋରୁର କାମ କରବୁ? ବେଣ୍ଡିଆ ମାନେ ଏଡ଼ିକିଟା। ଓଏ ହୋ, ବସଲୁ। ବସା, ବସା। ବଡ଼ ବେଲ ନୁ ବାହାରଲା ସେ କେନ୍ତା? ସକାଲେ ବାହାରଲି, ହିଣ୍ଡି ହିଣ୍ଡି ଆଇଲି। ଏ ତ ଗାଈ, ଆମର ପିଲା ଗାଈ ଗୋରୁକେ ଘାସ ଘୁସା ଦେଲୁ, ବସଲୁ ସେ ଘରେ ମିଶେ କୁଚି ପକାଇ ଦେଲା ସେ। କୋନ୍ତି ଗଲା କି ଆମର ଫୁଲମତି, କୋନ୍ତି ଗଲା କି ଆମର ପିଲା ମିଶେ ନି ଆଇଛେ। ବସା, ଥାକି ତୁକା ଗଲ ଟାଇମେ। ସମତି ତଲେ ବସିଯିବେ। ଏ ବସା, ହଁ, ଏଠି ବସା କି ତଲେ ମିଶେ ବସା। ହଁ, ବସା ଏଠି ମିଶେ। ଏନେ କଣ୍ଡା ନା ତୋର ଦାଦି ଘର ବସି ଏନେ। ବାବୁ। ଏନେ ଖଣ୍ଡ କା ମତ ହେଇଗଲା ବେ ବାବୁ। ଭୁକେ ହେଲା ଟିକେ, ଜାମ ଜୁମା ଗୋଟେ ତୋଲ ଦେଲୁ, ଖାଇଲାନି, ଖାଅ। ଆଉ କେନ୍ତା ସମତି ତମର ଯନ୍ତ୍ରା ଯନ୍ତ୍ରୀ ଏଇ ବର୍ଷେ ନିକୁ ହେଲା ଆଜ କାଇଁ ନେ? ଇଏ ଦେଖାଏ, ଆମର ଯନ୍ତ୍ରା ଏନ୍ତି ତ, ଏଦେ। ଦେଖଲାସ ନି କାଏ, ଏ ଗାଈ ଗୋରୁ ବାନ୍ଧିକିରି ଲୋକ ନ କାଏ ଯନ୍ତ୍ରା ଏଦେ ଇଟା ଅନ୍ତ ରଖଲୁଛେ। ଏ ଦିତି ମୋର ରଫିରିଲୁ, ମୁଲା ବୁନଲୁ ନାଇଁ ହେଲା ହୋ। ଓଇ, ଓଇ, ଓଇ। ବାତି ଶାଗ ମିଶେ ନାଇଁ ହେଲା। ଗାଈ ଗୋରୁ ମନକେ ବାନ୍ଧା ବୁନ୍ଧି କରିଦେଲା ସତେ। ହାଇଟା ତ ଆମର ପିଲା ଧନ୍ଦା କରଲା, ମୋବାଇଲ ଗୋଟେ ଘିନିଦେଲି 5000। ହାଇ ପିଲା କୋନ ବାଟେ ଗଲା, ହାଇ ଗାଈ ଗୋରୁ ଏତେ ଦୁଇ ଲୋକ ଲା ଘାସ ଆନି କାଟି କାଟି ଦେଲୁନି। ଦେବାର ଆଇ। ଏନ୍ତି ତ ଏତେ। ଆଜିକାଲି ପିଲା ମନକୁ ଜାନବାର ଆଇ ସମତି। ହଁ। ଏ ବାଟେ କାଏ ସୁନାର ଚାଟ ପାଟ ଚେକିଂ ମନ କରି। କାଏ କାଟା ମନ ବନାବା ଅଛି। ଟୋକି ଟୋକି ଏକା ବୋଲଲା, କୋନଟା ଗୋଟେ ଧରି ଆସାବେ କୋନ ଲୋକଟା ଗୋଟେ। ଏତେ କାଇ ସର, ଇ ଦଶରା। ଓଇ ଦଶରା ଦୁସି ସର, ଦଶରା କା ତ ଆଇବା। ହଁ, ଆର୍ କେନ୍ତା ସବୁ ଠିକ୍ ଠାକ୍? ହଁ, ଠିକ୍ ଠାକ୍ ଆକା ସବୁ। କେନ୍ ବାଟେ ବାହାରଲା ଥିଲେ? ଆମର କୋନ ବାଟେ ବୋଲେ? ହଁ। ଇ ବର୍ଷେ ପାପଡ଼ାହାଣ୍ଡି ଦଶରା ନିକୁଇସି ଆସବନେ। ହଏ, ହଁ। ଯିବୁ ତ ଆରି, ନିକୋ କର ତ ଦଶରା ହେଲାନି ବୋଲଲେନି। ଆ ଦେଖ, କୋନ କଟକ ବାଟର ମେଲୋଡି ଆରି, ଏଇ ରାବଣ ପୋଡ଼ି, ଆନ୍ଧ୍ରା ବାଟର ଲାଇଟ୍ ସେଟ୍, I କାଇ ରକମ ରକମ। ନାଇଁ ୟାର, ମୁଇଁ ଯାଇଥିନେ ମିଶା ବଜାର ଗଲା ପରା ଯାଇଥିଲି ଶନିବାର ଦିନେ। ରାବଣ ଗୋଟେ ବନାଇଲେ ଅଛି ଗୋଟେ 50 ଫୁଟର ରାବଣ। ହଏ, ହଏ, ହଏ। ଦେ ହାତ ଗୋଡ଼ ମାନେ ଏଡ଼ିକି ଏଡ଼ିକି। ହଁ, ମୁଇଁ ଦେଖିଲି କାଇ। ଆର୍ ନାଟ ମିଶା ହେଲାନି ବୁନ, କନ୍ତିର ବୁରସୁଲିର ଗୋଟେ ନାଟ ହେଇଛି ବୁନି। ହଁ। ଆର୍ ଗୋଟେ ଗାଇ ବାଟର କାଇ କୋନ କୋନ ନାଟ ମିଶା ହେଲାନି ବୋଲଲାନି। ଯିବୁ, ଆଇବୁ ଦଶରା ଦିନ ସବୁ ଆଇବୁ ବେ, ତମର ଆପା ଆପୁ ସନ୍ଧ୍ୟାନିକେ ମିଶା ଧରିକିରି ଆନିବେ ବେ। ଆଇଟା କାଜେ ପାବଲା ବେଲେ ଯାଇ। ନାଇଁ, ଭଲ ହେଲା, ଆଇଲାସ, ଆଇଲାସ, ଭଲ ହେଲା, ପଦେ ପଦେ କହିକି ଆଇଲାସ। ଆଇଟା ଗୋଟେ ରଖିଦେବା ସେବେ। ଆଇଟା କହିବାଟା, ଆଇଟା ଗୋଟେ ଆମର ରେସିପି ସମତି। ବନାଇରା ଖଣ୍ଡେ ହେଲା। ଲୋକବାକ ଆସବେ ବସେ, ଆଗର ଜାଗ୍ରତ କରବା। ହଏ, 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 ବନାଇରା। ଆଇବେ ଦଶରାକେ ଗାଁର ଦଶରା। ହଁ, ହଁ। ଆରେ ସବୁ କରୁ ଇ ଲୋକରୁ ନିକୋ ଏକା ହେଲାନି ହୋ। ଇ ଏରିଆ ଯାକର ସବୁ ଲୋକ ତ ଆଇବେ ବି ଦଶରାକେ। ଏକ ନମ୍ବର, ଏକ ନମ୍ବର ବୋଲ ଭାଇ ଯେ। ଏକ ନମ୍ବର, ଏକ ନମ୍ବର ଏକା ଜୁଜ୍ ଏକା ହେଲାନି। ଇ ବାଟେ ବସ୍, ବସ୍। I road ବଜାର ବାଟେ ଆର୍ ଇ ବାଟେ। ଦୁଇଟା ସାଇକେ ଦୁଇଟା କମ୍ପିଟିସନ ପରା ଚାଲଲା ସେ। ହେ। ଦୁଇଟା କମ୍ପିଟିସନ ପରା ଚାଲଲା ତ ଆରି। ଏନ୍ତି ବୋଲି ଶୁନବାଟା। ଶୁନବାଟା ତ ଆମେ ଦେଖବୁ ଚେ, ଲୋକ ମାତର ଉପରା ବୋଲାଇ ପାଇ ହୋ। ନାଟ ଦେଖୁ ନାଇଁ ପାଇ। ଆଇ ଦିନେ ରାବଣ ପୋଡ଼ି। ତୁଇ ଆର୍ ଆଇବୁ ରାବଣ ପୋଡ଼ି ଦିନେ ହେଲା। ଏତି ମାନେ କେ କହିବି ଚେ ମୋର କାନ୍ଧେ ଚେଗାଇ କରି ବୁଲେଇବୁ ଆଗେ। ହଁ, କାନ୍ଧେ ବସେଇ କରି ବୁଲେଇବୁ। ମୀନା ବଜାର ମିଶା ଦେଖାଇବି ଆଗେ। ହଁ, ମୀନା ବଜାର ମିଶା ଦେଖାଇବାର। ଆମର ପିଲା କୋନ ବାଟେ ଗଲା ଦେଖିନି, ଲୋକ ଲୁଗାଇଲା, ପାନି ମିଶା ମୁତେ ଗାନା ବୋଲି। ଘରେ ଲୋକ ନହେଲେ କାଇ କୋନେ ଗଲା ଚିକି କାଇଟା କରବା ଦିନ ହୋ। ମୁଣ୍ଡିଆ କାଟବାର ଆଇ ବୋଲତି ଲାଇ ହୋ, କେନେ ଗଲା ଏନେ? ମୁଣ୍ଡିଆ ଡଙ୍ଗର ଗଲା କି? ବୁଆଗଲି କା ଡାକି ଡାକି ଥାକି ଗଲି, କୋନ କୋନ ବାଟେ ଗଲା ହେଲେ? ଓଏ, ମୁଣ୍ଡିଆ ମୁଣ୍ଡି କାଟକେ ଯାଇ ରେ ଭାଇ। କେନେ ଗଲା କି? ମୁଣ୍ଡିଆ କାଟକେ ଗଲା କି ବେଡ଼ା ବାଟେ ଗଲା? କେନେ ଗଲା ହେଲେ? ହେଲେ ଠିକ୍ ଅଛି ବସ୍, ବୁଝଲି? ହଏ। ହଁ, ଆରେ ହାଲଚାଲ କାଇଟା ସମତି? ହାଲଚାଲ ବୋଲେ ହେନ୍ତି ଏକା ଚାଲଲା ଅଛି, ଚେନ୍ନାଇ ବାଟେ କୁଲି ଯାଇରଲି। ହଁ। ଆଇ ବାଟେ ମିଶା 2 ମାସ ପରେ ରହିଲି ଆରେ। ଡାବୁ ଡାବୁ ଆନଲାସ କେନ୍ତା? ଡାବୁ ବୋଲେ ସମତି। ସତେ ଶୁନଲି ଓ ସମତି, ୟାର ଗୋଟେ ସାନଲି ଆନଲାସ ତୁମେ? ସତେ ବୋଲବାର ହେ ସମଧି? ହଏ, ସତେ ମୋକେ ଗୋଟେ ଲୋକ୍ କହେଲା ଯେ, ତମର ସମଧି ଗୋଟେ ଏଇ ବିଶାଖାପାଟଣା କି ହାଇଦ୍ରାବାଦ ବାଟରେ, ଚେନ୍ନାଇ ବାଟରେ ଯାଇକିରି, କୁଲି ଯାଇକିରି ଗୋଟେ ଧରି ଆଇଲା ଅଛି ଗୋଟେ ତେଲୁଗୁନି ଗୋଟେ ବୋଲତି ନାଇଁ ତ। ବୋଲବାର ହେ ସମଧି? ହେ? ତମର କଥା ଲାଗି ଯାଏ ତା କି? ନାଇଁ। ଆଇ ବାଟ ବିଚେ ଡଗରା ଥିଲି କାଏ? ହେଁ। ଏ ତ୍ରିପୁରା ବାଲି ପରଟା ଗୋଟେ। ହେଁ। ଯିବି ବୋଲଥିଲି। ଆନଲା କି କେନ୍ତା? ଗୁଜୁର ଗୁଜୁର ସମଧି। କିଏ? ତମର ସମୁଦାୟ ନି ଗୋଟେ ଗୁଜୁର ଗୁଜୁର। ଆର୍ ଗୋଟେ ଘାଟି କି ଆନଲା ବୋଲିକି ଶୁନଲି ହୋ, ସତେ ଆନଲା କେନ୍ତା? ହେଁ? ଡଗରା ଡଗରା ବୁଲି ନାଇଁ ମିଲଲା। ହେ, ତମେ ବଡ଼ ଜାଟି ହେଲେ, ଆନଲା ବୋଲଲା କେ ମୁଁ କହିଲେ। ଅଲପ କାଠି ପାନି ମାଙ୍ଗଲେ ଟିକ୍ ଟିକ୍ ଯାଇତେରିସି, ଭେଜ ମାଙ୍ଗଲେ ଟିକ୍ ଟିକ୍ ଯାଇତେରିସି। ଧରି ଆସା ଗୋଟେ। ଏଇଟା କା ତ ସମଧି, ଆର୍ ଗୋଟେ ମାର ଯିବି ତା ଦୋସରା। ଗୋଟେ ଧରି ଆସା। କି ନଇଲେ ସାଙ୍ଗେ। ମୁଇଁ ଆମର ପିଲା ତ ବଡ଼ ଧନ୍ଦା କରଲାନି, ଗାଇ ଗୋରୁ ହୋ। ତମେ ଆଇଲେ ଜବରା ମିଲସି ସମଧି, ଦୁଇ ଲୋକ ହେଲେ ଡଗରାଇବୁ। ଡଗରାଇ ତୁ ଗା, ତମ ଡଗରାଇ ଦେ। କଣ ନାଇଁ ପାରବି ତ। ଦୋସରା ଦୁସରି ନହେଲେ ଖଣ୍ଡ। କମ୍ପାନୀ ଜାନେ ବିଡ଼ ଦେଲି ଆସେ ବଲବା। କାଏ କମ୍ପାନୀ? ରୋଡ? ସକାଳ, ହଁ, ହଁ। ରାସ୍ତା ରୋଡ। ନାଇଁ, ରାଡ କମ୍ପାନୀ ତା ନାଇଁ। ହଁ, ରାଡ। ସକାଳ ନୁ ଆଇ ଭିତରେ ପୁରବାର। ହଁ। ଆର୍ ସନ୍ଧ୍ୟାଲେ ବାରବାର। ରାଡ କମ୍ପାନୀ। ହଁ, ରାତି ଯାକ ଡଗରାଇ ବୁଲବାଟା ବଲ। ରାତ୍ରି ବେଲା ମିଲବା ବାଇଲେ। ନାଇଁ ମିଲେ। ଦିନ ବେଲେ ଖୋଜବାର ଅଛି ହୋ, ଦିନ ବେଲେ ଖୋଜବାର ଅଛି। ଆଉ ଦେଖବୁ ଦୋସରା ଦୁସରି ବାଙ୍ଗଲା ବୋଲେ ଗାଏ। ତମର ଇ ବାଟ ବୁଡ଼ା ନିଏ କି ସମଧି? ସେଠି ପାଟି ପରାଟା। ଆମର ବାଟ ତ ଇ ବାଟ ଦେଖିଲେ ତ ଖୋଜି ବୁଲବାର ଅଛି ହୋ। ଗାଁ ସୋର ମିଶା ମୁଇଁ ଆମର ଆର୍ ଗୋଟେ ମାନେ ଗୋଟେ ବୁଝି ଦେଖି। ଦୋସରା ଦିନ ତ କେତେ ଦୁନିଆ ଟା ନାଚତେ ରେ ଭାଇ। ଏ ଡଗରାଇ ନହେଲେ। ଚୁରଲେ ଦେବାର ଆଏ। ଡଗରାଇବୁ ହୋ, ଦୋସରା ଦିନ କେ ଗୋଟେ। ଦୋସରା ଦିନ ପାପଡ଼ାହାଣ୍ଡିରେ ଦୋସରା ଦିନ ଅପରା ବଲ ମାଜିବ ନା ସେତେବେଳେ। କେତେକ ରକମର ତମେ। ଆଚ୍ଛା, ଦେ ରାବଣ ପୋଡ଼ି ହେବା ଲଗେ। ସମ୍ଭାଲି କେ ପାରାସ କି କେନ୍ତା ହେଲେ? ଯାଇତରା ଭାଇ। ନାଇଁ, ଆଇ ଭାଇ ହୋ, ମସ୍ତ ଟା ମନାତେ। ତମେ ସମ୍ଭାଲ କେ ପାରାସ କେନ୍ତା? ନାଇଁ, ମୁଇଁ ମି ଅଲପ କିଲୋ କାଟ ରେଲେ ମିଶା ତମେ ଅଲପ ବହୁତ ଶକ୍ତି ଆସେ କାଏ, ହେ ଦେ। ହଁ, ଏସି ବେ। ଲାଇଟ୍ ଫାଇଟ୍ ବନ୍ଦ ତ କେତେ ରକମର ଟା ଲଗାଇ ରେ ଭାଇ ସମଧି। ଓ ହେ, ଜିଗ ଜାଗ ମିଲମାଲ ବୋଲିକରି ଏନ୍ତି କରଲା ଚେ ହୋ। ଆଇ ସମାନ। 3 ଦିନ ଯାକ ସମାନ ଦିବସ ସୁଦୋଷ ଚାଡ଼ି ଯାଇ ରେ। ଏଇଟା ତ ସମାନ ଲଗାଇଲା ଚେ ମନ ଏଡ଼ିକି ବଡ଼ ବଡ଼ ଲାଇଟ୍ ମନେ ଆଇ ଅନ୍ଧାର କରି ଏନ୍ତି ହେଲାନି। ଏଇଟା ବଡ଼। ହଁ। ଅଧିକ ଡବଲ ହେଲା। ହଁ। ଏସୁଆରେ ଡବଲ ବୋଲେ। ମୁଇଁ ଯାଇରିଲି ହୋ, ଆମର ସତରା ଗୋର ବାଟ ଯାଇରିଲି। ହେଲା। ଏସୁଆର ଅଧିକ ନିକ କରବାଇ ବୋଲେ। ବିସର୍ଜନ ଦିନେ ଆରେ ଅଧିକ ଡବଲ ହେଲା। ହଁ। ବିସର୍ଜନ ତ ଆରେ ଅପରା ବଲ ନିକ କରବାଇ ବୋଲେ ନି। ମାଇଝି ମନକେ ନାଚବାଟା ମନ ପୁନି ଏନ୍ତି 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 କରତେ ରବାଇ ପୁନି ଆରି ଗାଏ। ହେଁ? ମାଇଝି ମନ ମିଶା ଅପରା ବଲ ନାଚବାଇ ବୋଲିକରି। ଆଇ, କାଇସେ କଟକ ବାଟର ମେଲୋଡି ମିଶା ଆନବାଇ ସମଧି। ହଁ। ଓ, ଗୀତ କୋନ କୋନ ବାଟେ ଗଲା? ଏଇ ଜାମ ତ। ଖାଇଲା କା ଜାମ? ଅପରା ବଲ ଧରଲା ହୋ, ଲୋକ ଖାଇଦେଲା। ଓଏ, ଜବର ଜାମ ମିଶା ନାଇଁ ଆଗେ ବା। ନାଇଁ, ଦୋସରା କେ ଆରି ଇଏ ମୀନା ବଜାର ମିଶା ନିକଟା ଗୋଟା ଆନଲାଇନ ପୁନି ହୋ। ମୀନା ବଜାର। ମେଲୋଡି ଗୋଟା ଆନବାଇ ପୁନି କୋନ କା ବୋଲେ ଏଇ କଟକ ବାଟଟା ଗୋଟା ଆନଲାଇନ ପୁନି ମେଲୋଡି। ହଏ, ହଏ, ହଏ। ଭଲ ଅଛି ବୋଲଲାଇନ ପୁନି ତ। ସତେ ଆଇ ସମଧି। ସତେ। ନିକ କରି ଭଲ ଅଛି ବୋଲଲାଇନ ହେଲା। ହଏ। ଆଇ। ଆରି ପାପଡ଼ାହାଣ୍ଡିରେ ଦଶରା ପରେ ଆଇ ଲୋକର କୋନ ଗାଁ ନାଇଁ ହୋ। ଇ କୋନ ଲୋକ ନାଇଁ ତୋର। କୋଷାଗୁମୁଡା ନାଇଁ, ନରଣପୁର ନାଇଁ, ଉମରକୋଟ ନାଇଁ ତୋର। ହାଇ କଟକ ବଲବାଇ କି ଆଇ ଗାଁ ଆରି ଭୁବନେଶ୍ୱର ନାଇଁ ପୁନି ହୋ। କଟକ ଆରି ପାପଡ଼ାହାଣ୍ଡି ଏକା ବଲବାଇଛି ସବୁ। ପାପଡ଼ାହାଣ୍ଡି ଏକା ବଲବାଇଛେ। ହଁ। ତେବେ କିନ୍ତୁ ତମକେ ପାପଡ଼ାହାଣ୍ଡି ଏକା ଯୋଉ ବଲବି ଅଛି। ଏଇଟା କହିନି ସବୁ ଲୋକକେ ମିଶା ଦେଖକେ ଆସା ପାପଡ଼ାହାଣ୍ଡି ବୋଲୁଛୁ ଆମେ ମିଶା। ଆସା କଟକର ମେଲୋଡି ଦେଖବାସ୍। ଆରେ ଉଠବସଗୁଡ଼ାର ନାଟ ଦେଖବାସ୍। ହଁ, ଦେଖବୁ ଆରେ। ଆରେ ଟିଙ୍ଗନପୁରର ନାଟ ହେଇଛେ। କେତେ କେତେ ରକମର ନାଟ ମାନେ ଆନଲାଇନ ପୁନି ବଡ଼ ବଡ଼ ନାଟ। ହଏ, ହଏ, ହଏ। ଇଟା ମାନେ ଆଇ ତଲେ ଏସିନ୍। କୋନ ଦାମ ଗୁରୁର, କର୍ଣ୍ଣ ଗୁରୁର, କର୍ଣ୍ଣ ଗୁରୁର, ବାସୁ ଗୁରୁ, ବାସୁ ଗୁରୁ। ଇ ଗୁରୁର ନାଟ ମାନେ ଗାଇଛି ପୁନି ହେଲା। ପାନି ରକା ରକା ମାଟ ମାରବାଟା। ହଁ, ହଁ, ଭଲ ଅଛି ନାଟ। ଆର୍ ମେଲୋଡି ମିଶା ବେଶୀ ହୋ। ହଁ। ଉପରେ ଢୁକରେ ମାଇଝି ମନ ପୁରା ଏନ୍ତି ଏକା ଲଗାଇ ଦେବ ଡ୍ୟାନ୍ସ। ଏ ମାନେ କି ଦେଖାଇ ନେବି କାଏ? ଏସୁ ଦଶରା ଦିନେ ଆକେ ନେବୁ ହୋ। ଗୀତ ଗାଇବା। ଆକେ ନେବୁ ଛନ୍ ଦେଖାଇ ମେଲୋଡି ଦିନେ। ବଢ଼ିଆ ଅଛି। ହଁ, କାନ୍ଥ ପଛେ କରି ଆନା। ନାଇଁ, ମାନି ବଇ ବେରେ। ତମର ବିଷର ବାଟ ମାଛ ଉତରବା, କୁର୍ଦା ମାଛ ହୁନ୍ତି। କୁର୍ଦା ମାଛ ନାଇଁ ହୋ, ପାନି ମାରଲା ବେଲେ ତ ମୁଣ୍ଡା ମାରଲା, ଏ ଲୋକର ବନ୍ଦ ମୁଣ୍ଡା, ଆର୍ ବୁସଲି ଗଲା। ନା, ମୁଇଁ ବେଶୀ ସୁଖାଇଲି ଚେଟି ପୁରା। ମୁଇଁ ତ କହିଛି, ଆଇବୁ କି ନା ପାପଡ଼ାହାଣ୍ଡି ଦଶହରା ତ ସବୁ ଲୋକ୍ ଫେମସ୍ ବୋଲଲାଇନି। ଆଏ ଯିବେ ଆରେ, ଦଶହରା ଦେଖି ଆରେ ନାଇଁ ଯାଉତା କି ଆମର ନାତିକି ମିଶା ନେବେ ଆରେ। ହଁ, ହଁ। ଆର୍